ምን ተለቪዝዮን ኤርትርያ ቀዘር ሰላም እትቀድም ሓይሳም ወሓይሳት መተቅብለትና ሰዓት 8 ጋብእ ሀለ። እግል እለ ሰዓት ለልዳለ አክባር ቀበት ዐድ ወካርጅ ቀድምኩም። ሰልፍ አርእስ አክባር። ዮም እበ ገብአ መርመራታት 30 መዋጥኒን ኮሮና ቫይረስ ክምሰል ረክበዮም ተአከደ። አዋልድ አንሳት እት ኩሉ መጃላት ጅህደን እግል ለአደቅበ እት ዐሰብ እተ ለገብአ ህድግ መትፋቀድ ትቀደመ። እት ሙዲርየት ሐጋት እግል ሙደርሲን ሐዳይስ ተእሂል ተህየበ። ኢማራት ምን ፈረንሳ 80 ጣኢራት ሐርብ እግል ትዛበ ክምሰልቱ ተአመረ። ዩክሬን ምን ጂኦ ደአል ሲያሰት አሜሪካ እግል ትትጀመል ወዚር ካርጅየት ሩስያ ትላከ። ውዛረት ድፋዕ ሩስያ እተ ምስል ጃፓን ለለአትሓድዳ ማያይ ክፋል ድድ ሰዋሪክ ክምሰል ፈረት አትአመረት። ዮም እት መራክዝ ክልኩል መርመራ አቃሊም ምግብ ዐንሰበ ወግብለት እበ ገብአ ናይ ላቦራቶሪ መርመራታት 30 መዋጥን ኮሮና ቫይረስ ክምሰል ረክበዮም ተአከደ። ህቶም 12 ምን መርከዝ መርመራ አቅሊም ምግብ እት ገብኦ ለልትረከቦ እቱ አካናት ክልኤ ምን ጎዳይፍ፣ ኦሮሮቴ ምን ስታን ተኦቶ፣ ዐዲ ጓዕዳድ፣ አርባዕተ አስመረ፣ ሕምብርቲ፣ ገዛ ከኒሻ፣ ገዛ ብርሃኑ፣ ሐዝሐዝ፣ ድባርዋ፣ ለዓይተን ወማይ ቆቃሕ፣ 11 ምን እቅሊም ዐንሰበ በህለት ስስ ምን መርከዝ ክልኩል ከረን፣ ሐምሴ ምን መርከዝ መርመራ በህለት ምን ሰለስ ምን ዔላ በርዕድ፣ ክልኦት ምን ሐጋት ክምሰልሁመ፣ ሰቡዕ ምን መርከዝ መርመራ እቅሊም ግብለት በህለት አርበዕ ምን መንደፈራ፣ ወኦሮሮቴ ምን ዐዲ ቀይሕ፣ ሰንዓፈ ወሐልሐሌ ቶም። እሊ ክእነ እት ሀላ፣ ቫይረስ ኮሮና እንዴ ረክበዮም ከእት ሆስፒታልየት መራዐየት ገብእ እግሎም ለጸንሐት 30 ምን እቅሊም ግብለት፣ 17 ህዬ ምን እቅሊም ምግብ እብ ዓመት 47 መዋጥን እንዴ ሐየው ልትሳርሖ ዲብ ህለው፣ ወድ 80 ሰነት አብ ምን እቅሊም ምግብ ህዬ ትወፈው። እብ አሳስ እሊ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን አስክ እለ ዮመቴ 7442 ባጽሕ ህላ፣ 7190 ምን እሎም እንዴ ሐየው ልትሳርሐው፣ 61 ለትወፈው፣ 191 ህዬ አስክ እለ እት እስብዳልየት ልትዓለጆ ለህለው ቶም። ውዛረት ዓፍየት 3 ዲሰምበር 2021። እት ሙዲርየት ሐልሐል ለልትረከብ ከዛናት ማይ እት ዐማር ጀራዲን ተረት ዛይደት ለአገደ ክምሰል ሀላ ትሸርሐ። ተፋሲሉ ምን ሓምድ አቡበከር። ዲብ ሙዲርየት ሐልሐል ለልትረከብ ከዛናት ዐድ ሕዝባይ ጀንገናይት ወከብት፣ መላእ ዓያም ማይ ሲቶ አዳም ወንዋይ እንደ አድመና እት አትናያት መስኖ ዐማር ወወራታት ጀራዲን ለልትሐመድ ዶር ለአገደ ህላ። ለከዛናት ማይ ካፊ ጻብጥ ክምሰል ሀላ ለሐበረው ለሰብ ጀራዲን፣ እብሊ እንደ አትናየተው ሖል እብ ከማሉ እግል ለአፍርቶ ለቀድሮ ደረጀት ዕዱያም ክምሰል ሀለው እሸርሖ፣ እተ ዮም እብ ነውዕየት ወብዝሒ እግል ለአዚዶ ለቦም መጋድዕ እግል ልርሆ እሎም ጠልበው። ምና ዔማት ማይ 2 ኪሎ ሜተር ዐነድር እንደ ትመደደ ሐድ 10 ሄክታር አካል ወሐምለ ለዐምሮ ክምሰል ሀለው ለሐበረው ለሃይበት ረአይ፣ ልትዐመር ለሀለ አራዲ እግል ልውሳዕ ወመሕገዝ ማይ እግል ኢለሀሌ ምስል እዳረት እቅሊም ለወደው ህድግ አሆታይ በሊስ ራክባም ምኑ ክምሰል ሀለው ሸርሐው። ልክና ተላ ሰነት 2017 ምን ጀርመን እንደ ከምከመ ዐዱ ለአቅበለ ሻብ ዳንኤል ጸጋይ፣ እት ሐልሐል እግል ሰልፍ ኢነት ለጀረበዩ ሐርስ ቶም ወድንሽ ክም አትናየተዩ ሐበረ። እግለ እብ ሐረስቶት ለቀርበ አስእለት ለከስስ፣ መስኡል መክተብ ሐርስ ሙዲርየት ሐልሐል አሰይድ ወልደሚካኤል ብርሃኔ እተ ሀበዩ ተውዴሕ፣ ውዛረት ሐርስ ሽፍር ጠቢዐት ክምሰል ተትናይት፣ ድድ ባልዒን አድውየትመ ክስሐ፣ ማይ፣ አርድ ወዐስተር ሰበት ሰብብ፣ እግለ እብ ቅያስ ሑድ ለመጽእ አድውየት እንዳ ትመቃረሐው ክምሰል ለህዩብ ትወዴሕ፣ እብ ደረጀት ድህር እንቡት ለሀላ ዘሪእ ወጂብ ሽንራይ ዝያድ እግል ልትከደም እሉ ክምቱ ሸርሐ። ለምን ጠፋሐት በሐር 1856 ምትር ለትትወቀል ሐልሐል፣ እብ ዓመት 5100 ሄክታር ሽዒር፣ ጣፍ፣ ዳጉስ፣ ብልቱግ፣ ማሼለ ወዕፉን፣ 103 ሄክታር ህዬ ሐምለ ወፈዋኪህ ክምሰል ልትዐመር መክተብ ሐርስ ናይለ ሙዲርየት ለሐብር። ዲብ ብዕድ ኸበር ዶል ንትዓዴ፣ ሐይሳም ወሐይሳት መተቅብለትና። አዋልድ አንሳት እት ተዕሊም እንደ ሄረረያ፣ አግዳ ሙሽተርከት ናይላ እት ሙጅተማዕ እግል ልምጻእ ለለሐዝያሁ ተቅይር እግል ልግባእ ክምሰል ወጅብ እት ዐሰብ እተ ገብአ ህድግ ትሸርሐ። መስኡል ማሕበር ወጠን ሸባባት ወደረሰ ኤርትርያ እት እቅሊም ግብለት በሐር ቀያሕ ሻብ ዑስማን ዐብደልቃድር፣ እት ዮም 1 ዲሰምበር ምስል አዋልድ ደረሰ ካልኣይት ደረጀት እተ ለወደዩ ህድግ፣ እግል ተጠውር አዋልድ አንሳት ለለሀንእ ወመደረት ዐባይ ለሰብብ ዐዋዲ ዴራይ፣ አግደ አዋልድ አንሳት እበ ወድያሁ ጅህድ ሰበት ልትከረዕ፣ ለአግደ እግል ልጅሀዳ ለወጅበን ህተን እግል ልግብአ ክምሰል ወጅብ ዲብ ሸርሕ፣ ብዕዳም አጅህዘትመ እግል ልስደወን አትፋቀዳ። መሻረከት አዋልድ አንሳት እት ዐግሎ ተዕሊም ዐባይ ወመጃግራይት እግል ትግባእ፣ ማሕበር ወጠን ሸባባት ወደረሰ ኤርትርያ ምስል ናይ ሽቁል ሰብ ሽርከቱ እንደ ትመቃርሐ ሸቀ ክምሰል ሀለ ለሐበረ ሻብ ዑስማን፣ ደረሰ አዋልድ እግለ ህዩብ ለሀለ አብካት እብ ዋጅብ እግል እንደ ፈህመያ ጅህደን እግል ለአዚድ አትፋና። እት ፈርዕ ውዛረት ዓፍየት እቅሊም ግብለት በሐር ቀያሕ መስኡል ውሕደት አትፋዝዖት ወሐብረ ሰይድ መሐመድ ናጉስ እብ ተረቱ፣ እት ዐድና ለልትረኤ ዐዋዲ ዴራይ እግል ልትከረዕ ለመስኡልየት እግል ኩሉ አክል ሐድ ምንመ ትበጽሑ፣ ምን ተዕሊም ለለዐንቅፍ ወእት ዓፍየት መሻክል ለሰብብ ክሽቦ አዋልድ ወህዳይ ስነት አዳም ለኢበጽሐያ እግል ልትከረዕ፣ ዝያድ ኩሉ አዋልድ አንሳት እግል ልክደመ ክምሰል ወጅብ አትፋቀዳ። ሙሽተርከት እብ ተረተን አስባብ ወመደረት ዐዋዲ ዴራይ ለለርኤ እብ ቪድዮ ለተላ ናይ ተዕሊም አትፋዝዖት እት ሙጅተማዕ እብ ብዝሐ እግል ልትረኤ ክምሰልሁመ፣ እግል ክርዓቱ ለፈግረ ቀዋኒን እት ፍዕል እግል ልትሸቅ እቡ ለልብል ወብዕድ አራእ ትቀደመ። እት ሙዴርየት ሐጋት በርናምጅ ደሪስ ወአድረሶት እግል አደቀቦት ለሰደ ተእሂል እግል ሙደርሲን ሐዳይስ ተሀየበ። ለእብ ገዳይም ሙዲሪን ወሙሽሪፊን ለተሀየበ ተእሂል፣ አክላቅያት እዳረት አፍሱል፣ አግቡይ ተድሪስ፣ አዳለዮት ስታት ክምሰልሁመ ብዕድ ለሸምል ዐለ። ለተእሂል እት በቃዐት ለረከዘ በርናምጅ ደሪስ ወአድረሶት እግል ልትሰርገል ለሰደ ክምሰልቱ ለሸርሐ መስኡል ፈርዕ ውዛረት ተዕሊም እቅሊም ዐንሰበ መምህር ክፍላይ ዐንደሚካኤል፣ ለሐዳይስ ሙደርሲን ምስል ለአደርሶ ለዐለው ሙደርሲን ገዳይም እንደ ትመቃርሐው ተቅይር ተምጽኦት እግል ልጅሀዶ አትፋቀዳ። መመቅረሐይ ሽቁል እዳረት ሙዴርየት ሐጋት አሰይድ ተክለሃይማኖት ሙሳኤል እብ ተረቱ፣ ሕዲነ ሙደርሲን ሕሉል ምን ረክበ በርናምጅ ተድሪስ ወአድረሶት ለለአደቅብ ክምሰልቱ ዲብ ሸርሕ፣ ለሙደርሲን ሐዳይስ እት ተድሪስ ሕሱራም እግል ልግብኦ ትፋና። እተ ሙዴርየት ለትየመመው 174 ሙደርሲን ሐዳይስ ለዐለ መጋድዕ እት አርሀዮት ዶር ዐቢ ክምሰል ለአገዱ ለሐበረ ወኪል መክተብ ተዕሊም እት ሙዴርየት ሐጋት ኡስታዝ እድሪስ ዐብዱ፣ ዋልዴን ምስል ሙደርሲን እት ልትፋሀሞ ዶሮም እግል ለዓቡ አትፋቀዳ። ገዲም ሙናድል ሌተና ኮሎኔል ብርሃነ ነጋሽ ካሕሳይ እት ዮም 2 ዲሰምበር እት 69 ዕምሩ እት አስመረ እብ ሕማም አስተሽሀዳ። እት ሰነት 1975 እት ቅዋት ሸዕብያ ተሕሪር ኤርትርያ ለተሓበረ ገዲም ሙናድል ብርሃነ ነጋሽ፣ ቀደም ሕርየት እት ፈርዕ ማልየት ወሕሳብ፣ ፈርዕ ጽዋር ወሴፋ፣ እት ጄሽ ሐርብ፣ ከቲበት 31 ወክፈል ዴሽ 61 ክምሰልሁመ፣ እት ቅዋት በሐር እብ ለትፈናተ መስኡልያት ሐቆ ሕርየት ህዬ፣ እት እዳረት እቅሊም ምግብ ሙዲር ዓም ቅስም ከደማት እጅትማዕየት ወመስኡል እዳረት ወማልየት እንደ ገብአ፣ እግል ሸዕቡ ወወጠኑ እብ መትሰባል ለከድመ ምሒርባይ ቱ። ሸሂድ ሌተና ኮሎኔል ብርሃነ ነጋሽ በዐል ፈርዕ ወአብ ሰለስ ውላድ ቱ። ዓደት ቀብሩ ህዬ ዮም ጅምዐት 3 ዲሰምበር ሰነት 2021 አድህር እት መቃብር ምሔርበት አስመረ ተመት። እዳረት እቅሊም ምግብ እብ እስትሽሃድ ሌተና ኮሎኔል ብርሃነ ነጋሽ ለትሰመዐ ሐዘን ዲብ ሸርሕ፣ እግል ዓኢለቱ መልህያሙ እት ንዳል ወመሻቂቱ ኤማን ወሰብር ለሀበኩም ትብል። ሓይሳም ወሓይሳት መተቅብለትና ዲብ አክባር ካርጅ እግል ንትዓዴ። ኢማራት ዐረብ ራፋሌ ለትሰመያ 80 ጣኢራት ሐርብ ፈረንሳ እግል ትዛቤ ለለአተቅድረ እትፋቅየት ፈረመት። ለእትፋቅየት ረኢስ ፈረንሳ ኢማኑኤል ማክሮን ዮም 3 ዲሰምበር እት ኢማራት ዝያረት ሽቁል እግል ሊዴ ምስል ውቁላም ሰብ መዝ ናይላ ዐድ ሐቆላ ወደዩ ህድግ ቱ። እላ ናይ ዝያድ 17 ቢልዮን ዩሮ በህለት ዝያድ 19 ቢልዮን ዶላር እትፋቅየት ዐስከርየት እግል ዘመናይ ጣኢራት እግል ትዛቤ ቀደም እላ ምስላ ገብአት ትግበእ ደውለት ምና ወዴቱ እትፋቅ ለዐቤት ክምታ ተቃሪር ለአፍህሞ። እላ ለትፈረመት እትፋቅየት ዕላቀት ፈረንሳ ወኢማራት እት አደቀቦት ተረት ዛይደት ክምሰል ተህለ እላ ሰብ ሰልጠት ክልኢተን ለድወል ሐበረው። ክምሰል ክፋል ናይ እላ እትፋቅየት ኢማራት እት መዋሰላት ለከድም 12 ሄሊኮፕተራት ዐስከርየት፣ ናይ ፈረንሳ እግል ትዛበ ክምሰልቱ ተአመረ። ለእትፋቅ መቅደረት ዐስከርየት ኢማራት እት አደቀቦት ዶር ዐቢ ክምሰልቱ ልትሸረሕ ህላ። ዩክሬን ምን ጀኦዳል ሲያሰት አሜሪካ እግል ትትጀመል ወዚር ካርጅየት ሩስያ ሰርጌ ላቭሮቭ ትላካ። ወዚር ላቭሮቭ እላ ሊካ ለቀደመ እት ዮም 2 ዲሰምበር ምስል ወዚር ካርጅየት አሜሪካ አንቶኒ ብሊንከን እት ሽዌደን እተ ለወደዩ ህድግ ቱ። እተ ህድግ ቀድየት ዩክሬን ብዝሐ ንቃሽ ክምሰል ገብአ እተ ልትሸረሕ ዲብ ሀላ፣ እብ ክሱስ ለትበጽሐት መፋሀመት አስክ እለ ሐብሬ ህዩብ ይሀላ። አሜሪካ ወሩስያ እበ ቀድየት እት አድሕደን ሸክየ ክምሰል ህለያ፣ እብ ሰበቡ ህዬ ለእት ፍንጌህን ለሀላ ክላፍ እት ወስዕ ክምሰል መጽአ መተቅብለት ናይለ መንጠቀት ሸርሖ። ረኢስ ቭላድሚር ፑቲን ወጆ ባይደን ለክላፍ እግል አጭበቦት እተ ለለአተቅድር አርእስ እተ ተልያ ምዔላት ቅሩብ ህድግ እግል ሊደው መስኢት ሀላ። ምስል ዩክሬን ህድግ እግል ቲደ ክምሰል ተሐዘ ለትሸርሕ ሩስያ፣ ድወል ምውዳቅ ጸሓይ እታ ቀድየት እዴሀን እግል ለሓብረ ክምሰል አለበን ትትላከ ጻንሐት ተ። ረኢስ ዩክሬን ቭላድሚር ዜሌንስኪ ምስል ሩስያ ክሉቅ ለሀላ ፍንጌር እብ ህድግ ሌጠ ሐል እግል ልርከብ ክምሰል ቡ ዲብ ሸርሕ፣ ምስል ረኢስ ፑቲን እግል ልህደግ ክምሰል ለሐዘ እተ ሐልፈ አምዔላት ቅሩብ ሻርሕ ክም ዐለ ልትዘከር። ውዛረት ድፋዕ ሩስያ ዐዳ እት ድዋራት ናይላ ምስል ጃፓን ለለአትሓድድ ማያይ ክፋል ድድ ሰዋሪክ ክምሰል ፈረት አትአመረት። ሀደፍ ናይ እላ ሐዳስ ፊራሮ ዐስከርየት መስኩበት ናይላ እት መደት ሐርብ ካልኣይ ዐለም ምስል ጃፓን ለለአትክሕዳ ለሀላ ጀዛይር እግል አድመኖት ክምሰልቱ ለውዛረት ሐበረት። ጃፓን እብ ክሱስ እሊ ሩስያ ለነስአቱ ምስዳር አስክ እለ ሐብሬ ሃይበት ይህሌት። ሩስያ መስኩበት ጀዛይር እግል ተአድምን እተ ድዋራት ብንየት ተሕትየት ዐስከርየት እግል ትብነ ክምሰልቱ ዲብ ሸርሕ ጻንሐት ተ። እብ ሰበብላ ለለአትክሕድ ጀዛይር እበ ትከለቀ ፍንጌር ሩስያ ወጃፓን እስክ እላ እትፋቅ መስኩበት እግል ልፈርማ ክምሰል ኢቀድረያ ተቃሪር ሸርሖ። ሓይሳም ወሓይሳት መተቅብለትና ናይላ ሰዓት ለአኽባር ዲብላ ታምም ሀላ። ርእስ አኽባር ብድግማን። ዮም እበ ገብአ መርመራታት ላቦራቶሪ 30 መዋጥን ኮሮና ቫይረስ ክምሰል ረክበዮም ተአከደ። አዋልድ አንሳት እት ኩሉ መጃላት ጅህደን እግል ለአደቅባ እት ዐሰብ እተ ለገብአ ህድግ መትፋቀት ትቀደመ። ሙዲርየት ሐጋት እግል ሙደርሲን ሐዳይስ ተእሂል ተሀየበ። ኢማራት ምን ፈረንሳ 80 ጣይራት ሐርብ እግል ትዛበ ክምሰልቱ ተአመረ። ዩክሬን ምን ጂኦዳል ሲያሰት አሜሪካ እግል ትትጀመል ወዚር ካርጅየት ሩስያ ትላካ። ውዛረት ድፋዕ ሩስያ እተ ምስል ጃፓን ለለአትሓድድ ማያይ ክፋል ድድ ሰዋሪክ ክምሰል ፈረት አትአመረት። ደሐን መየው።